ܐܕܝܘܡ ܒܗܘܝܐ ܝܠܗ ܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ. ܩܕܫܬܐ ܕܥܕܬܐ ܡܥܢܝܘܗ ܐܠܗܐ ܒܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܩܡ ܩܕܫ ܠܗ ܥܕܬܐ ܕܝܗ، ܩܡ ܥܒܕ ܠܗ ܩܕܝܫܬܐ ܒܪܘܚܗ ܩܕܝܫܐ. ܝܥܢܝ ܩܒܠ ܠܗܘܢ ܩܕܝܫܘܬܐ، ܩܒܠ ܠܗܘܢ ܚܕ ܪܘܚܐ ܕܐܠܗܐ ܩܕ ܦܝܫܝ ܡܩܘܕܫ̈ܐ. ܘܓܘ ܥܕܬܐ ܐܢܐ ܣܘܪ̈ܓܕܐ، ܓܘ ܣܘܪܓܕܐ ܕܥܕܬܐ، ܐܢܐ ܐܪܒܥܐ ܚܕܒܫܒ̈ܐ ܐܚܪ̈ܝܐ ܒܗܘܝܐ ܝܢܐ ܕܩܘܕܫ ܥܕܬܐ، ܣܒܒ ܛܘܦܣܐ ܝܗܒܐ ܝܠܗ ܩܐ ܕܝܢ ܩܕ ܡܢ ܡܫܪܘܚ ܡܢ ܣܘܒܪܐ ܘܗܠ ܩܘܕܫ ܥܕܬܐ. ܣܘܒܪܐ ܝܠܗ ܡܫܚܕܬܐ ܕܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܗܘܝܬܗ ܘܚܝܘܬܐ ܕܡܪܢ ܝܫܘܥ ܡܫܝܚܐ ܟܠܗ، ܘܚܪܬܐ ܕܐܚܪܝܐ ܚܬܡܐ ܝܠܗ ܒܩܘܕܫ ܥܕܬܐ. ܥܕܬܐ ܦܝܫܐ ܝܠܗ ܩܕܝܫܬܐ ܒܕܡܐ ܕܦܪܘܩܢ ܝܫܘܥ ܡܫܝܚܐ. ܩܐ ܗܕܟ ܐܝܐ ܥܕܢܬ̈ܐ ܟܠܗ ܕܣܘܪܓܕܐ ܒܥܒܕܐ ܝܢܐ، ܝܢܐ ܚܝܘܬܐ ܕܡܗܘܡܢܐ. ܕܐܟܝ ܒܪܐ ܓܘ ܡܫܝܚܝܘܬܐ، ܕܐܟܝ ܕܡܘܫܚܕ ܠܗ ܡܠܐܟ̈ܐ، ܒܪܐ ܠܗ ܦܪܘܩܢ ܝܫܘܥ ܡܫܝܚܐ ܒܐܢܫܘܬܗ، ܗܕܟܐ ܐܘܦ ܐܚܢܢ ܡܫܝܚܝ̈ܐ ܡܢ ܕܗܘ ܝܘܡܐ ܩܕܡܝܐ ܕܩܒܠ ܡܥܡܘܕܝܬܐ ܘܚܝܘܬܗ ܡܓܘܓ ܠܗ ܥܠ ܚܝܘܬܐ ܕܡܪܢ ܝܫܘܥ ܡܫܝܚܐ، ܘܒܚܬܡܐ ܒܩܕܫܬܐ ܕܥܕܬܐ، ܒܚܬܡܐ ܒܩܕܫܬܐ، ܦܬܚܬܐ ܕܬܪܥܐ ܕܫܡܝܐ ܩܐ ܐܢܫ̈ܐ ܕܝܢܐ ܥܡܝܕܐ ܘܩܒܝܠܐ ܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܐܕܝܐ ܩܘܕܫ ܥܕܬܐ ܝܠܗ، ܐܢܐ ܐܪܒܥܐ ܚܕܒܫܒܢ̈ܐ، ܐܠܗܐ ܟܠ ܫܢܬܐ ܡܕܥܪ ܩܐ ܕܝܢ ܒܚܕܘܬܐ ܘܒܦܨܝܚܘܬܐ. ܐܘܢܓܠܝܘܢ ܕܩܪܐ ܠܢ ܐܕܝܘܡ ܡܘܚܒ̈ܝ، ܝܗܘܐ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ16، ܡܢ ܓܪܓܐ ܕ13 ܗܠ 20، ܘܩܦܠܐܘܢ، ܝܥܢܝ إصحاح، ܕ21، ܡܢ 12 ܗܠ 14. ܓܘ ܕܐܘܐ ܐܘܢܓܠܝܘܢ ܡܪܢ ܒܩܘܪܐ ܝܠܗ ܩܐ ܬܠܡܝ̈ܕܐ، ܒܐܡܪܐ ܝܢܐ ܡܘܕܝ ܝܢܐ ܒܐܡܪܐ ܒܘܬ ܕܝܝ ܐܢܫ̈ܐ ܕܝܠܗ ܒܪܘܢܐ ܕܐܢܫܐ. ܝܥܢܝ ܡܫܝܚܐ ܦܝܫܐ ܝܠܗ ܩܪܝܐ ابن الإنسان، ܣܒܒ ܗܘ ܝܠܗ ܐܠܗܐ، ܐܝܢܐ ܫܩܝܠܐ ܦܓܪܐ ܐܢܫܝܐ، ܩܐ ܗܕܟ ܦܝܫܐ ܩܪܝܐ ܒܪܘܢܐ ܕܐܢܫܐ. ܒܩܘܪܐ ܝܢܐ ܩܐ ܬܠܡܝ̈ܕܐ ܡܘܕܝ ܝܢܐ ܐܢܫ̈ܐ ܒܐܡܪܐ ܒܘܬ ܡܫܝܚܐ ܒܪܘܢܐ ܕܐܢܫܐ. ܚܕܟܡܐ ܐܡܝܪܗܘܢ، ܒܐܡܪܐ ܝܢܐ ܝܘܬ ܝܘܚܢܢ، ܘܚܕܟܡܐ ܐܠܝܐ ܢܒܝܐ، ܘܚܕܟܡܐ ܐܪܡܝܐ، ܘܚܕܟܡܐ ܒܐܡܪܐ ܝܢܐ ܚܕ ܡܢ ܢܒܝ̈ܐ، ܚܕ ܡܢ profeter ܕܝܢܐ ܐܬܝܐ. ܘܡܪܢ ܒܝܢ ܒܩܘܪܐ ܝܠܗ ܩܐ ܬܠܡܝ̈ܕܐ، ܘܐܚܬܘܢ ܡܘܕܝ ܝܬܘܢ ܒܐܡܪܐ؟ ܐܚܬܘܢ ܡܘܕܝ ܝܬܘܢ ܒܐܡܪܐ؟ ܫܡܥܘܢ ܟܐܦܐ ܐܡܝܪܗ، ܓܠܐ ܠܗ ܒܒܐ ܕܫܡܝܐ ܩܐ ܕܝܗ، ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܡܪܢ ܐܡܝܪܗ ܫܡܥܘܢ، ܒܣܪܐ ܘܕܡܐ، ܝܥܢܝ ܒܪܢܫܐ ܠܐ ܓܠܐ ܠܗ ܩܐ ܕܝܘܟ. ܠܐ ܝܠܗ ܐܢܬ، ܠܐ ܝܠܗ ܐܢܫܐ ܡܘܕܥ ܠܗ ܩܐ ܕܝܘܟ. ܐܠܐ ܒܒܝ ܕܒܫܡܝܐ ܓܠܐ ܠܗ ܩܐ ܕܝܘܟ. ܐܘܐ ܝܗܘܐ ܚܕ سر، ܚܕ ܪܙܐ. ܚܕ سر ܝܠܗ ܪܙܐ ܐܘܐ ܡܘܚܒ̈ܝ، ܝܕܥ، ܣܒܒ ܠܐ ܟܠ ܚܕ ܝܕܥ ܠܗ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܩܐ ܗܕܟ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܒܣܪܐ ܘܕܡܐ ܠܐ ܓܠܐ ܠܗ ܩܐ ܕܝܘܟ، ܐܠܐ ܒܒܝ ܕܒܫܡܝܐ ܓܠܐ ܠܗ. ܐܘܦ ܐܢܐ ܒܐܡܪܐ ܝܘܢ ܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ، ܘܠܐ ܬܪ̈ܥܢܐ ܕܫܝܘܠ ܠܐ ܡܚܙܕܓܝ ܠܗ، ܠܐ ܡܚܙܕܓܝ ܠܕܗܝ ܥܕܬܐ ܕܒܢܝܐ ܠܗ ܡܪܢ ܝܫܘܥ ܡܫܝܚܐ ܒܕܡܗ ܙܟܝܐ، ܠܐ ܡܚܙܕܓ ܠܗ، ܘܝܗܒܢ ܩܕܝܠܐ ܩܐ ܕܝܘܟ. ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܒܫܡܝܐ، ܘܡܢܕܝ ܕܐܣܪܬ ܒܬ ܗܘܐ ܐܣܝܪܐ ܓܘ ܫܡܝܐ. ܩܡܘ ܝܗܒ ܠܗ ܐܘܐ ܦܣܣܐ؟ ܣܒܒ ܪܘܚܐ ܕܐܠܗܐ ܒܬ ܚܟܡܐ ܥܠ ܥܕܬܐ، ܘܐܠܗܐ ܒܬ ܡܓܘܓ ܠܗ ܥܕܬܐ ܕܝܗ ܒܪܘܚܗ ܩܕܝܫܐ. ܗܕܟܐ ܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܢ. ܐܡܝܪܗ ܥܕܢܐ ܕܩܒܠܝܬܘܢ ܪܘܚܐ ܡܢܝ ܒܬ ܫܩܠ ܘܒܬ ܡܠܦ ܩܐ ܕܝܘܟܘܢ. ܗܠ ܐܕܝܘܡ ܝܘܡܐ ܥܕܬܐ ܒܚܝܠܐ ܘܪܘܚܐ ܕܐܠܗܐ ܦܝܫܐ ܝܠܗ ܡܘܓܘܫܬܐ، ܦܝܫܐ ܝܠܗ ܢܛܝܪܬܐ ܘܚܘܡܝܬܐ، ܦܝܫܐ ܝܠܗ ܡܫܚܕܬܐ ܡܘܡܛܝܬܐ. ܐܦܢ ܐܚܢܢ ܒܪܢܫ̈ܐ ܝܘܚ ܦܠܚܐ ܘܗܡܙܘܡܐ ܝܘܚ ܒܠܫܢܐ ܕܐܢܫ̈ܐ، ܡܟܪܘܙܐ ܝܘܚ ܩܐ ܐܢܫ̈ܐ، ܐܝܢܐ ܪܘܚܐ ܕܐܠܗܐ ܝܠܗ ܒܦܠܚܐ. ܣܒܒ ܡܫܝܚܐ ܒܓܢܗ ܐܡܝܪܗ، ܠܐ، ܡܢܝ ܒܬ ܫܩܠ ܘܡܚܙܐ ܩܐ ܕܝܘܟܘܢ ܡܢܕܝ ܕܗܘܐ ܘܡܢܕܝ ܕܝܠܗ ܣܦܝܪܐ ܩܕ ܗܘܐ، ܝܢ ܡܕܟܪܘܟܘܢ ܟܠ ܡܢܕܝ ܡܘܚܒ̈ܝ. ܚܙܝܡܘܢ ܐܘܢܓܠܝܘܢ ܡܠܘܦܐ ܝܠܗ ܩܐ ܕܝܢ ܒܘܬ ܡܪܢ ܝܫܘܥ ܡܫܝܚܐ ܡܢܝ ܝܠܗ. ܡܫܝܚܐ ܝܠܗ، ܐܘܢܓܠܝܘܢ ܡܠܘܦܢ ܒܐܡܪܐ ܝܠܗ، ܝܠܗ ܡܠܬܐ ܕܐܠܗܐ، كلمة الله. ܝܠܗ ܒܪܘܢܐ ܕܐܠܗܐ، ܕܐܟܝ ܫܡܥ ܠܘܟܘܢ ܐܕܝܘܡ ܦܛܪܘܣ ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ. ܝܠܗ ܦܪܘܩܐ، ܝܠܗ ܝܫܘܥ مخلص، ܝܠܗ ܐܠܦ ܘܬܘ، ܝܠܗ ܫܘܪܝܐ ܘܝܠܗ ܚܘܬܡܐ، ܝܠܗ ܕܘܡܪܐ ܦܝܫܐ ܝܠܗ ܩܪܝܐ، ܝܠܗ ܗܘ ܟܘܟܒܐ ܕܩܕܡܬܐ، ܝܠܗ ܗܝ ܓܦܬܐ، ܗܝ ܟܪܡܐ، ܗܝ ܥܩܪܐ ܕܐܝܠܢܐ، ܕܡܢܗ ܫܩܠܝ ܟܠܗ ܦܥܘܢ̈ܐ ܚܝ̈ܐ ܘܡܐܟܘܠܬܐ. ܝܠܗ ܥܡܢܘܐܝܠ ܐܠܗܐ ܥܡܢ، ܝܠܗ ܡܕܒܪܢܐ، ܐܡܝܪܗ ܠܐ ܗܘܐ ܠܘܟܘܢ ܡܕܒܪܢܐ ܣܒܒ ܚܕ ܝܠܗ ܡܕܒܪܢܘܟܘܢ ܡܫܝܚܐ، ܝܠܗ ܡܠܦܢܐ. ܦܝܫܠܗ ܝܕܝܥܐ ܩܐ ܕܝܢ ܡܠܦܢܐ ܣܒܒ ܟܐ ܡܠܦ ܗܘܐ ܒܘܬ ܡܠܟܘܬܐ ܕܫܡܝܐ. ܝܠܗ ܡܟܝܟܐ، المتواضع، ܣܒܒ ܡܘܚܙܐ ܠܗ ܩܐ ܕܝܢ ܡܟܝܟܘܬܐ ܡܢ ܕܗܘ ܝܘܡܐ ܕܦܝܫܠܗ ܚܙܝܐ ܩܐ ܒܢܝ̈ܢܫܐ ܕܐܟܝ ܝܬܝܒ ܠܗ ܥܠ ܓܚܫܐ، ܕܐܟܝ ܡܘܟܦܐ ܠܗ ܓܢܗ ܘܠܐ ܐܬܐ ܠܗ ܒܟܠܣܟܐ. ܝܠܗ ܪܓܐ، ܝܠܗ ܥܒܕܐ، ܕܐܟܝ ܟܬܒܐ ܩܕܝܫܐ ܐܫܥܝܐ ܢܒܝܐ ܒܐܡܪܐ ܝܠܗ، ܝܠܗ ܥܒܕܐ ܘܦܝܫܠܗ ܡܘܚܙܐ ܠܗ ܓܢܗ ܕܝܗ ܐܝܟ ܚܕ ܐܢܫܐ ܕܥܒܕ ܚܠܡܬ، ܪܓܐ ܩܐ ܐܢܫ̈ܐ، ܘܝܠܗ ܢܘܗܪܐ ܕܥܠܡܐ، ܝܠܗ ܐܘܪܚܐ ܘܫܪܪܐ ܘܚܝ̈ܐ. ܐܗܐ ܝܠܗ ܡܪܢ ܝܫܘܥ ܡܫܝܚܐ ܕܐܚܢܢ ܡܟܪܘܙܐ ܝܘܚ ܒܘܬ ܫܡܗ. ܒܐܡܪܐ ܝܠܗ ܪܥܝܐ، ܪܥܝܐ ܕܟܐ ܕܒܚ ܠܗ ܓܢܗ ܡܢ ܓܒܐ ܕܥܪ̈ܒܐ ܕܝܗ. ܝܠܗ ܦܐܪܐ ܕܦܝܫܐ ܝܠܗ ܕܒܝܚܐ ܩܐ ܒܘܬ ܚܛܝ̈ܬܢ. ܦܐܪܐ ܕܠܝܬ ܠܗ ܚܛܝܬܐ، ܕܠܝܬ ܠܗ ܠܟܐ، ܩܐ ܕܦܪܩ ܠܢ ܐܚܢܢ ܒܢܝ̈ܢܫܐ، ܘܝܠܗ ܕܒܚܐ ܫܪܝܪܐ، الذبيحة الكاملة، ܕܦܝܫܠܗ ܕܒܝܚܐ ܩܐ ܒܘܬ ܚܛܝ̈ܬܐ ܕܝܢ، ܝܠܗ ܐܘܢ ܕܦܝܫܠܗ ܡܚܝܐ ܠܙܩܝܦܐ ܩܐ ܒܘܬ ܦܘܪܩܢܢ ܡܘܚܒ̈ܝ. ܘܐܝܟ ܕܐܡܝܪܢ ܝܠܗ ܒܪܘܢܐ ܕܐܢܫܐ، ܣܒܒ ܟܬܒܐ ܩܕܝܫܐ ܩܪܝ ܗܘܐ ܠܗ، ܩܪܝ ܡܫܝܚܐ ܩܪܝ ܕܐܟܝ ܒܘܩܪܗ ܐܕܝܘܡ ܡܘܕܝ ܝܢܐ ܒܐܡܪܐ ܒܘܬ ܒܪܘܢܐ ܕܐܢܫܐ. ܣܒܒ ܡܫܝܚܐ ܝܠܗ ܡܬܘܡܝܐ، ܐܝܢܐ ܠܒܫܠܗ ܦܓܪܐ ܐܢܫܝܐ، ܦܝܫܠܗ ܝܕܝܥܐ ܩܐ ܕܝܢ ܒܪܘܢܐ ܕܐܢܫܐ، ܘܚܕܟܡܐ ܟܐ ܚܫܒܝ ܗܘܘ ܝܠܗ ܒܪܘܢܐ ܕܝܘܣܦ ܢܓܪܐ ܝܢ نجار، ܘܝܠܗ ܝܗܘܐ ܡܢ ܡܪܬܝ ܡܪܝܡ، ܡܢ ܡܪܬܝ ܡܪܝܡ ܫܩܝܠܐ ܦܓܪܐ ܘܒܪܘܚܐ ܕܩܘܕܫܐ ܦܝܫܐ ܒܛܝܢܐ ܒܝܗ ܕܝܗ ܡܘܚܒ̈ܝ. ܐܘܢ ܕܝܠܗ ܩܡ ܠܗ ܡܢ ܓܘ ܕܡܝ̈ܬܐ. ܐܘ ܩܕܡܝܐ ܕܩܡ ܠܗ ܡܢ ܓܘ ܕܡܝ̈ܬܐ ܝܠܗ ܝܫܘܥ ܡܫܝܚܐ. ܐܘ ܕܩܪܡ ܠܗ ܠܡܘܬܐ ܒܡܘܬܐ ܕܝܗ ܒܓܠܝܒܘܬܐ ܗܝ ܥܕܢܐ ܕܩܡ ܠܗ. ܘܐܚܪ̈ܢܐ ܘܐܚܪ̈ܢܐ ܝܘܠܦܢ̈ܐ ܕܝܠܗ ܕܘܡܪܐ، ܕܝܠܗ ܥܓܝܒܘܬܐ، ܕܝܠܗ ܡܠܘܟܐ، ܕܝܠܗ ܚܟܝܡܐ، ܐܢܝ ܟܠܝܗܝ ܓܠܝܐ ܝܢܐ ܩܐ ܕܝܢ ܚܕ حقيقة ܩܕ ܡܫܝܚܐ ܡܢܝ ܝܠܗ ܐܘ ܕܐܚܢܢ ܗܡܘܢܐ ܝܘܚ ܒܝܗ. ܦܛܪܘܣ ܐܕܝܘܡ ܩܪܐ ܠܗ ܩܐ ܕܝܢ ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܢܝ ܕܝܠܝ̈ܬܐ ܕܐܡܝܪܝ ܠܝ، ܐܢܝ ܡܢܕܝܢ̈ܐ ܦܘܠܚܢ̈ܐ ܕܟܬܒܐ ܩܕܝܫܐ ܡܠܘܦܐ ܝܠܗ ܩܐ ܕܝܢ ܒܘܬ ܡܪܢ ܝܫܘܥ ܡܫܝܚܐ ܡܘܚܒ̈ܝ. ܐܢܝ ܠܐ ܝܘܢ ܡܢ ܓܢܝ ܡܝܬܘܝܐ، ܐܢܝ ܡܢ ܟܬܒܐ ܩܕܝܫܐ ܝܢܐ، ܐܢܝ ܟܠܗ ܡܕܘܥܐ ܝܢܐ ܩܐ ܕܝܢ، ܡܙܒܘܛܐ ܝܢܐ ܗܡܙܡܢ ܕܦܛܪܘܣ ܕܓܠܐ ܠܗ ܒܒܐ ܩܐ ܕܝܗ، ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܢܝ ܕܝܠܝ̈ܬܐ ܟܠܗ، ܐܢܝ صفات ܘܐܢܝ ܦܘܠܚܢ̈ܐ ܕܦܠܝܚܝ ܠܗ ܡܪܢ ܝܫܘܥ ܡܫܝܚܐ، ܠܐ ܡܨܐ ܚܕ ܢܒܝܐ ܟܠܝܗܝ ܦܠܚ ܠܗ. ܠܐ ܡܨܐ ܚܕ ܢܒܝܐ ܥܒܕ ܠܗ. ܠܐ ܡܨܐ ܚܕ ܒܪܢܫܐ ܒܪܝܐ ܡܢ ܒܟܬܐ ܩܕ ܦܠܚ ܠܗܘܢ ܐܢܝ ܟܠܗ ܩܐ ܦܘܪܩܢܐ ܕܝܢ، ܐܠܐ ܡܢ ܕܝܠܗ ܐܠܗܐ. ܩܐ ܗܕܟܐ ܥܕܬܐ ܡܘܕܘܝܐ ܝܠܗ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܦܝܫܚ ܡܒܘܩܪ̈ܐ ܡܢܝ ܝܠܗ ܡܫܝܚܐ. ܡܫܝܚܐ ܝܠܗ ܐܠܗܐ ܚܝܐ. ܒܪܘܢܐ ܕܐܠܗܐ ܚܝܐ. ܨܠܐ ܠܗ ܩܕ ܦܪܩ ܠܢ. ܐܘܐ ܚܕ ܐܪܙܐ ܠܐ ܟܠ ܐܢܫܐ ܡܨܐ ܡܘܕܐ ܒܝܗ. ܐܘܐ ܚܕ ܝܘܠܦܢܐ ܠܐ ܟܠ ܐܢܫܐ ܒܩܒܠ ܠܗ. ܐܠܐ ܡܢ ܕܐܝܬ ܠܗ ܪܘܚܐ ܕܐܠܗܐ ܡܨܐ ܩܒܠ. ܕܐܟܝ ܕܓܠܐ ܠܗ ܪܘܚܐ ܕܐܠܗܐ ܩܐ ܦܛܪܘܣ، ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ. ܗܕܟܐ ܐܘܦ ܐܢܐ ܘܐܢܬ ܗܝ ܥܕܢܐ ܕܦܠܛܐ ܡܢ ܦܘܡܢ ܐܗܐ اعتراف، ܐܗܐ ܗܝܡܢܘܬܐ ܒܘܬ ܡܪܢ ܝܫܘܥ ܡܫܝܚܐ، ܗܝ ܥܕܢܐ ܪܘܚܐ ܕܐܠܗܐ ܓܠܝܐ ܝܠܗ ܘܗܡܙܘܡܐ ܝܠܗ ܒܦܘܡܢ ܘܡܕܘܥܐ ܝܘܚ ܩܐ ܐܚܪ̈ܢܐ ܩܕ ܡܢܝ ܝܠܗ ܦܪܘܩܢ، ܝܠܗ ܒܪܝܢܐ ܕܟܠ ܡܢܕܝ ܕܦܝܫܐ ܝܠܗ ܚܙܝܐ ܘܕܠܐ ܝܠܗ ܦܝܫܐ ܚܙܝܐ. ܝܠܗ ܡܠܬܐ ܕܗܘܐ ܠܗ ܕܐܡܝܪܗ ܗܘܝ، ܗܘܐ ܠܗ، ܗܘܐ ܢܘܗܪܐ، ܗܘܐ ܠܗ ܢܘܗܪܐ، ܗܘܐ ܚܫܟܐ، ܗܘܐ ܠܗ ܚܫܟܐ، ܘܗܘܐ ܒܪܙܐ، ܗܘܐ ܠܗ. ܩܘ، ܬܐ ܡܝܬܐ ܐܡܝܪܗ، ܩܐ ܡܪܥܐ ܐܡܝܪܗ ܒܣܘܡ، ܐܝܟ ܗܝܡܢܘܬܘܟ ܒܬ ܫܩܠܬ. ܟܠܗ ܗܝ ܡܠܬܐ ܓܠܐ ܠܗ، ܝܠܗ ܡܠܬܐ ܚܝܬܐ ܐܠܗܝܬܐ، ܦܠܚ ܠܗ ܚܝܠܐ ܓܘ ܥܠܡܐ ܕܝܢ، ܓܘ ܥܠܡܐ ܕܐܬܐ ܡܘܚܒ̈ܝ. ܒܘܩܪܗ ܡܪܢ ܝܫܘܥ ܡܫܝܚܐ ܩܐ ܬܠܡܝ̈ܕܐ ܡܘܕܝ ܝܢܐ ܒܐܡܪܐ ܐܢܫ̈ܐ ܒܘܬ ܒܪܘܢܐ ܕܐܢܫܐ. ܐܕܝܘܡ ܐܘܐ ܒܘܩܪܐ ܒܩܪܚ ܠܗ ܩܐ ܓܢܢ ܟܠܢ ܡܘܚܒ̈ܝ. ܒܩܪܚ ܠܗ ܩܐ ܓܢܢ، ܩܐ ܕܝܘܟ ܡܘܕܝ ܝܠܗ، ܡܘܕܝ ܒܐܡܪܐ ܐܢܬ ܒܘܬ ܡܫܝܚܐ. ܐܢܬ ܡܘܕܝ ܝܘܬ ܒܐܡܪܐ ܒܘܬ ܡܫܝܚܐ؟ ܡܫܝܚܐ ܠܐ ܒܥܐ ܐܚܟܝ ܗܡܙܡܢ ܐܡܪܢ ܒܪܘܢܐ ܕܐܠܗܐ ܚܝܐ ܝܠܗ. ܓܪܓ ܗܘܚ ܐܝܟ ܦܛܪܘܣ. ܦܛܪܘܣ ܓܢܗ ܕܒܝܚܐ ܠܗ ܩܐ ܒܘܬ ܐܝܐ ܗܡܙܡܢ ܓܠܝܐ ܠܗ. ܦܛܪܘܣ ܪܫܐ ܕܫܠܝܚ̈ܐ ܕܐܠܗܐ ܩܡ ܓܒܐ ܠܗ ܩܕ ܗܘ ܗܘܬ ܠܗ ܩܕܝܠܐ ܐܣܪܐ ܘܫܪܝܐ ܥܠ ܦܐܬܐ ܕܐܪܥܐ ܒܚܝܠܐ ܕܪܘܚܐ ܕܩܘܕܫܐ. ܓܢܗ ܕܒܝܚܐ ܠܗ ܣܒܒ ܡܘܕܐ ܠܗ ܩܬ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ. ܐܚܢܢ ܥܕܢܐ ܕܡܘܕܘܝܐ ܝܘܚ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ، ܟܡܐ ܡܫܝܚܐ ܝܠܗ ܪܒܝ، ܝܠܗ ܡܠܦܢܐ، ܝܠܗ ܡܗܕܝܢܐ، ܝܠܗ ܐܘܪܚܐ ܩܐ ܕܝܢ، ܟܡܐ ܡܫܝܚܐ ܝܠܗ ܓܘ ܚܝܘܬܘܟ، ܝܢ ܓܘ ܚܝܘܬܝ ܕܥܒܕ ܫܘܚܠܦܐ؟ ܝܢ ܐܚܟܝ ܗܡܙܡܢ ܒܐܡܪܐ ܝܘܚ ܐܢܬ ܝܘܬ ܡܫܝܚܐ، ܣܒܒ ܫܡܝܥܐ ܝܘܚ ܡܢ ܟܬܒܐ ܩܕܝܫܐ، ܒܐܡܪܐ ܝܘܚ ܠܗ ܗܡܙܡܢ، ܐܝܢܐ ܠܐ ܝܘܚ ܒܦܠܚܐ ܒܝܗ ܡܘܚܒ̈ܝ. ܐܢ ܐܕܝܘܡ ܡܫܝܚܐ ܡܒܩܪ ܩܐ ܚܕ ܚܕ ܡܢܢ، ܒܐܡܪ ܩܐ ܕܝܢ، ܐܢܐ ܡܘ ܝܘܬ ܒܐܡܪܐ ܒܘܬ ܕܝܝ ܝܘܢ؟ ܐܢ ܐܢܐ ܐܡܪܢ ܝܘܬ ܡܠܦܢܐ، ܒܚܫܒܢ ܒܝܕ ܚܕ ܩܠܐ ܓܘ ܢܬܢ ܒܐܡܪ، ܩܡܘ ܠܐ ܝܘܬ ܒܝܠܦܐ ܡܢܝ ܡܢܕܝ ܕܝܘܢ ܐܡܝܪܐ ܩܐ ܕܝܘܟ؟ ܐܢ ܐܢܬ ܝܘܬ ܦܪܘܩܐ، ܩܡܘ ܠܐ ܝܘܬ ܒܦܠܚܐ ܠܚܝܘܬܘܟ ܩܬ ܦܪܩܬ؟ ܣܒܒ ܐܢܐ ܐܡܝܪܝ ܥܒܘܪܘܢ ܕܗܘ ܬܪܥܐ ܥܝܩܐ. ܟܠܫܘܢ ܩܬ ܥܒܪܝܬܘܢ ܬܪܥܐ ܥܝܩܐ. ܐܢ ܐܡܪܚ ܩܐ ܕܝܗ ܐܢܬ ܝܘܬ ܐܘܪܚܐ ܘܫܪܪܐ ܘܚܝ̈ܐ، ܒܐܡܪ ܩܡܘ ܓܘ ܚܫܟܐ ܒܚܝܐ ܝܘܬ؟ ܐܢ ܐܡܪܚ ܩܐ ܕܝܗ ܐܢܬ ܝܘܬ ذبيحة، ܕܒܚܐ، ܒܐܡܪ ܩܡܘܕܝ ܝܬܘܢ ܒܐܡܪܐ ܩܒܠܐ ܕܒܚ̈ܐ ܕܥܪ̈ܒܐ ܘܬܘܪ̈ܐ ܘܫܪ̈ܚܐ ܒܫܡܝ؟ ܣܒܒ ܐܢܐ ܗܘܐ ܠܝ ܕܒܚܐ ܩܐ ܕܝܘܟܘܢ، ܩܬ ܦܪܩܢܘܟܘܢ. ܐܢ ܐܡܪܚ ܩܐ ܕܝܗ ܐܢܬ ܝܘܬ ܪܓܐ، ܒܐܡܪ ܟܡܐ ܒܥܒܕܐ ܝܘܬ ܐܢܬ ܚܠܡܬ؟ ܟܡܐ ܒܥܒܕܐ ܝܘܬ ܪܓܘܬܐ ܩܐ ܐܚܘܢܘ̈ܬܘܟ ܚܬܘ̈ܬܘܟ ܕܐܢܝ ܕܝܢܐ ܒܕܡܝ ܙܒܝܢ̈ܐ؟ ܘܐܢ ܐܡܪ ܩܐ ܕܝܢ ܐܢܬ ܝܘܬ ܗܘ ܓܦܬܐ، ܓܦܬܐ ܝܥܢܝ ܥܩܪܐ ܕܐܝܠܢܐ ܕܝܠܗ ܕܒܪܝܕܐ ܒܝܗ ܨܠܐ ܠܐܪܥܐ، ܒܐܡܪܐ، ܒܐܡܪ ܩܐ ܕܝܝ ܘܩܐ ܕܝܘܟܘܢ ܟܡܐ ܐܣܝܪ̈ܐ ܝܬܘܢ ܠܗ ܓܢܘܟܘܢ ܒܝܝ ܩܬ ܫܩܠܝܬܘܢ ܡܢܝ ܡܝ̈ܐ ܕܚܝ̈ܐ، ܢܗܪ̈ܘܬܐ ܕܡܝ̈ܐ ܕܚܝ̈ܐ ܓܪܝ ܡܢ ܟܪܣܘܟܘܢ ܡܘܚܒ̈ܝ. ܚܙܝܡܘܢ، ܠܐ ܝܠܗ ܩܬ ܐܚܟܝ ܐܡܪܚ ܝܘܚ ܡܫܝܚܝ̈ܐ. ܡܫܝܚܝܐ ܓܪܓ ܗܘܐ ܐܣܝܪܐ ܒܥܩܪܐ ܕܝܠܗ ܡܫܝܚܐ، ܘܡܢܗ ܒܬ ܫܩܠ ܡܐܟܘܠܬܐ ܕܪܘܚܐ ܘܦܘܠܚܢܐ ܕܦܓܪܐ ܩܫܝܐ ܘܕܠܐ ܣܩܕܬܐ ܘܕܠܐ ܟܟܚܬܐ، ܘܩܒܠ ܟܠ ܡܢܕܝ ܒܫܡܐ ܕܡܫܝܚܐ ܡܘܚܒ̈ܝ. ܐܕܝܘܡ ܡܪܢ ܡܠܘܦܐ ܝܠܗ ܩܐ ܕܝܢ، ܐܢ ܒܝܕܥܝܐ ܝܬܘܢ ܠܝ ܡܫܝܚܐ، ܗܕܟܐ ܫܒܘܩ ܐܡܪܚ ܠܗ ܓܘ ܚܝܠܢ، ܐܢ ܒܝܕܥܝܐ ܝܬܘܢ ܠܝ ܒܪܘܢܐ ܕܐܠܗܐ ܚܝܐ ܦܝܫ ܠܝ ܡܫܘܕܪܐ ܩܐ ܕܝܘܟܘܢ، ܟܡܐ ܐܚܬܘܢ ܝܬܘܢ ܡܢܝ، ܟܡܐ ܐܚܬܘܢ ܙܒܢܝ ܩܐ ܕܝܘܟܘܢ ܒܕܡܝ، ܝܬܘܢ ܩܒܠܐ ܩܬ ܗܘܝܬܘܢ ܒܢܘܢ̈ܐ ܕܡܠܟܘܬܐ ܕܫܡܝܐ. ܚܙܝܡܘܢ، ܗܘ ܣܗܡܐ ܐܚܪܢܐ ܡܢ ܐܘܢܓܠܝܘܢ ܝܗܘܐ ܐܘܐ ܡܘܚܒ̈ܝ. ܗܝ ܥܕܢܐ ܕܥܒܝܪܗ ܡܪܢ ܝܫܘܥ ܡܫܝܚܐ ܓܘ ܗܝܟܠܐ، ܡܛܘܪܕ ܠܗ ܟܠ ܐܢܝ ܕܙܒܢܝ ܗܘܘ ܡܙܒܢܝ ܗܘܘ ܓܘ ܗܝܟܠܐ. ܬܘܡܙ ܠܗ، ܣܒܒ ܝܠܗ ܩܘܕܫ ܥܕܬܐ، ܬܡܙܬܐ. ܬܘܡܙ ܠܗ ܟܠ ܡܢܕܝ، ܛܪܕ ܠܗ ܐܢܝ ܐܢܫ̈ܐ ܕܩܡ ܫܚܠܦܝ ܠܗ ܒܝܬܐ ܕܐܠܗܐ ܠܒܝܬܐ ܕܬܓܪܘܬܐ، ܐܡܝܪܗ ܒܝܬܝ ܒܝܬ ܨܠܘܬܐ ܦܐܫ ܩܪܝܐ. ܐܘܦ ܐܚܢܢ ܡܢܝ ܝܠܗ ܐܕܝܘܡ ܒܝܬܐ ܕܐܠܗܐ؟ ܟܠ ܚܕ ܐܢܫܐ ܕܝܠܗ ܥܡܝܕܐ، ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܒܐܡܪܐ ܝܬܘܢ ܗܝܟܠܐ ܕܐܠܗܐ. ܗܝܟܠܐ ܕܐܠܗܐ ܝܥܢܝ ܐܘܐ ܓܘܕܐ ܘܪܘܚܐ ܕܐܠܗܐ. ܗܝܟܠܐ ܕܐܠܗܐ ܝܥܢܝ ܦܓܪܘܟܘܢ ܐܝܟ ܕܐܘܐ ܒܝܬܐ ܘܪܘܚܐ ܕܐܠܗܐ ܫܪܝܐ ܓܘܗ. ܗܝ ܥܕܢܐ ܕܩܒܝܠܐ ܝܘܚ ܡܥܡܘܕܝܬܐ، ܡܫܝܚܐ ܒܥܐ ܠܗ ܗܝܟܠܐ ܕܝܢ ܬܡܙ. ܬܡܙ ܡܢ ܢܝܬ ܣܪܝܬܐ، ܡܢ ܒܚܠܢܘܬܐ، ܡܢ ܚܛܝܬܐ، ܡܢ ܡܨܘܬܬܐ ܕܚܕ ܠܗܘ ܐܚܪܢܐ، ܡܢ ܢܝܬ ܘܡܢ ܥܝܢܐ ܒܝܫܬܐ، ܡܢ ܐܝܕܬ̈ܐ ܓܘܓܝ ܩܐ ܚܛܝܬܐ ܘܐܩܠܬ̈ܐ ܓܘܓܝ ܘܐܝܕܬ̈ܐ ܦܠܚܝ ܚܛܝܬܐ. ܒܥܐ ܬܡܙ ܠܢ ܡܢ ܟܠ ܡܢܕܝ ܕܠܐ ܝܠܗ ܩܕܝܫܐ، ܣܒܒ ܝܘܚ ܚܝܐ ܓܘ ܚܕ ܥܕܢܐ ܕܩܕܝܫܘܬܐ، ܩܘܕܫ ܥܕܬܐ ܡܘܚܒ̈ܝ. ܬܚܡܢܘܢ ܘܕܟܘܪܘܢ ܐܗܐ ܡܢܕܝ. ܡܫܝܚܐ ܒܥܐ ܗܝܟܠܐ ܕܟܠ ܚܕ ܡܢܢ ܒܥܡܪܐ ܝܠܗ ܪܘܚܐ ܕܩܘܕܫܐ ܓܘܗ، ܕܟܝܐ ܘܨܦܝܐ، ܘܗܘܐ ܪܘܝܚܐ ܩܬ ܩܒܠ ܟܠ ܚܕ ܐܢܫܐ، ܘܗܘܐ ܗܙܪ ܩܬ ܦܠܚ ܓܘ ܟܪܡܗ ܩܕܝܫܐ ܡܘܚܒ̈ܝ. ܠܐ ܝܠܗ ܡܠܝܢܬܐ ܕܐܡܪܚ ܝܘܚ ܡܫܝܚܝ̈ܐ. ܠܐ ܝܠܗ ܡܠܝܢܬܐ ܕܐܡܪܚ ܐܢܐ ܝܘܢ ܥܡܝܕܐ، ܐܢܐ ܝܘܢ ܒܫܡܐ ܕܡܫܝܚܐ. ܐܝܢܐ ܐܢܬ ܡܘܕܝ ܒܥܒܕܐ ܝܘܬ ܩܐ ܕܡܟܡܠܬ ܦܘܩܕܢܐ ܕܡܫܝܚܐ ܛܠܒܐ ܝܠܗ ܡܢܘܟ ܘܡܢܝ ܩܬ ܥܒܕܚ ܠܗ ܓܘ ܕܐܘܐ ܥܠܡܐ؟ ܣܒܒ ܓܘ ܕܐܘܐ ܥܠܡܐ ܒܥܐ ܦܘܠܚܢܐ ܡܢܢ ܡܘܚܒ̈ܝ. ܐܠܗܐ ܢܛܪ ܠܘܟܘܢ، ܐܠܗܐ ܚܡܐ ܠܘܟܘܢ، ܐܠܗܐ ܦܬܚ ܠܗܘܢ ܚܝܠܢ ܕܡܓܕ ܦܪܡܝܚ ܠܗ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ ܘܪܘܚܗ ܒܥܡܪܐ ܝܠܗ ܓܘܢ، ܒܥܐ ܕܗܘܚ ܬܡܝܙ̈ܐ ܘܝܠܦܚ ܡܢܗ ܩܬ ܐܘܢ ܝܠܗ ܫܘܪܝܐ ܘܚܘܬܡܐ. ܚܝܘܬܢ ܒܬ ܡܛܝܐ ܠܚܘܬܡܐ، ܘܗܝ ܥܕܢܐ ܕܚܘܬܡܐ ܡܛܚ ܠܡܫܝܚܐ، ܡܘ ܒܬ ܐܡܪܚ؟ ܒܩܪ ܩܐ ܟܠ ܚܕ ܡܢܢ، ܡܘܕܝ ܥܒܝܕܐ ܒܗܝܟܠܐ ܕܝܘܟ ܕܐܢܐ ܫܪܐ ܠܝ ܓܘܗ، ܓܢܝ ܕܒܝܚܐ ܠܝ ܩܐ ܕܝܘܟ؟ ܡܘܕܝ ܥܒܝܕܐ ܕܗܘ ܪܘܚܐ ܕܝܗܘܐ ܥܡܪܐ ܓܘܘܟ؟ ܟܡܐ ܓܗ̈ܐ ܡܗܘܡܙܡ ܠܝ، ܟܡܐ ܓܗ̈ܐ ܐܡܝܪܝ ܛܠܘܟ، ܟܡܐ ܓܗ̈ܐ ܩܪܐ ܠܝ ܓܘ ܪܫܘܟ، ܓܪܓ ܦܚܠܬ، ܓܪܓ ܥܒܕܬ ܗܕܟܐ، ܓܪܓ ܥܒܕܬ ܗܕܟܐ، ܐܢܬ ܥܒܝܕܐ ܝܘܬ ܗܘ ܡܢܕܝ ܕܒܥܝܬ ܘܒܣܡܐ ܠܘܟ. ܡܢ ܐܕܝܐ ܡܘܚܒ̈ܝ ܫܡܥܚ ܠܕܗܘ ܩܠܐ ܕܩܪܝܐ ܝܠܗ ܓܘܢ، ܩܐ ܛܒܬܐ ܕܝܢ ܘܩܐ ܦܘܪܩܢܢ. ܡܪܝܐ ܢܛܪ ܩܐ ܟܠܘܟܘܢ. ܐܡܝܢ.